ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଚାଲ ଯିମା ଶ୍ୟାମ ବନ୍ଧୁର ପାସରେ ନାରୀ ସ ମକର, ଚାଲ ଯିମା ଶ୍ୟାମ ବନ୍ଧୁର ପାସ। ବାଟ ଚାହୁଁଥିବେ ବଂଶୀଧର। ହୃଷିକେଶ। ଆରେ ବାଟ ଚାହୁଁଥିବେ ହୃଷିକେଶରେ ନାରୀ ସ ମକର, ଚାଲ ଯିମା ଶ୍ୟାମ ବନ୍ଧୁର ପାସ। କାଁ ଗୋ? ତୁଇ ଟିକେ ହେଲେ ଧରି ନେ ତ କାଁ ଗୋ? କାଣା କେ ଧରମି ରେ? ଧରି ନେ, ଇହାଦେ ନେଇ ଯାଇଥିସି। ହେନ୍ତା କାଁ? ହଏ। ଆରେ ବହୁତ ଯେ ଆଶା କରି ଛାଡ଼ି ଦେ। କହିଛନ୍ତି ବନମାଳୀ, କହିଛନ୍ତି ବନମାଳୀ। ସେ ପିଲା କେଡ଼େ ଆଶା କରିଛେ, ମୋର୍ ମାଇକେ ଆଇନ୍ ଦେବେ, ଆଇନ୍ ଦେବେ, ଆଇନ୍ ଦିଅ ବୋଲତେ ନା ଗୋ। ନାଇଁ, ଠିକ୍ କହୁଛୁ, ଠିକ୍ କହୁଛୁ। ଯଦି ସେ ପିଲା ଖୋଜା ତୁଇ ନି ରହିଥିତୁ ସେ ପିଲା ନା। ମୁଇଁ ତ କହେଲି ନା ଗୋ। ଇତାକେ ନାଇଁ ବଏଲା, ଅସ୍କଟାଲା ବୁଢ଼ୀ ହେଲୁ ନ ବଏଲା। ତୋର ଏକ୍ସପାୟରି ଡେଟ୍ ଗଲା ନ ବଏଲା। କଲେ ବୁଢ଼ୀ କେ କିଏ? ଆର୍ ନା ଗୋ, ତୁମେ ମାଇଁ ବଲସ ଆର୍ ଏନ୍ତା କଥା କହୁଛ ବୋଲି ଯେ କାଁ ବଏଲା ଜାଣିଛ? କାଁ ବଏଲା? ଝୁରି ଘିନବ ଝାଇଁ, ଆର୍ ମାଝି ରଖବ ମାଇଁ ବଏଲା ସେ ପିଲା। ନା ଗୋ, ମୁଇଁ ନା ହେଲେ ମତେ ବିହା ହଉନି ବୋଲୁଥିଲି ଗୋ। ଆରେ ବହୁତ ଯେ ଆଶା କରି କହିଛନ୍ତି ବନମାଳୀ ଲୋ, କହିଛନ୍ତି ବନମାଳୀ। ବାଟ ଚାହୁଁଥିବେ ହୃଷିକେଶ। ଏଇ! ଇ କାଣା କେ ଡେରି ହଉଛେ? ଇ କାଣା କେ ଡେରି ହଉଛେ? ବୋତଲ, ହଁ? ପିଇବା ଅଢ଼େ ପିତଲ। ହଁ। ଏଇ! ଆର୍ ବାଟ ଚାହୁଁଥିବେ ହୃଷିକେଶ, ଆର୍ ବାଟ ଚାହୁଁଥିବେ ହୃଷିକେଶରେ ନାରୀ। ଆର୍ ବାଟ ଚାହୁଁଥିବେ ହୃଷିକେଶ। ମନେ ରଖ ନାରୀ ରାଜରେ, ମନେ ରଖ ନାରୀ ରାଜ। କାଁ ବୋଇଲେ ରେ ଭାଇ ଖାଇ? କେନ୍ଟା? କେନ୍ଟା? ଏ ମା, ବଡିଗାର୍ଡ ଧରିକି ଆଇଛୁ ରେ ଭାଇ ଖାଇ। କେତେ ବଡିଗାର୍ଡ ଆଣିଛୁ? ମନେ ରଖ ନାରୀ ରାଜ ଲୋ, ମନେ ରଖ ନାରୀ ରାଜ। ସେ ଋଷି ମେଲେ କରିଛ ସଂକଳ୍ପ, ସେ ଋଷି ମେଲେ କରିଛ ସଂକଳ୍ପରେ ନାରୀ ସ ମକର, ଚାଲ ଯିମା ଶ୍ୟାମ ବନ୍ଧୁର ପାସ। ଏ ସୁନିଲ, ଯାହା ହେଲା ହେଲା ନ, ଗୁଡ଼େ କସନା ପାଇଲା ନ ବଲ ତ। ଏ ଦେଖ ତ। ଏଟା ଦେଖ, ସକାଳେ ପାଇ ଯାଉଛେ ଲୋ। ଜୁହାର କହୁଛେ, ଚାଲ ଯିମା। କାଁ ବଏଲା? ଜୁହାର କହୁଛେ, ଚାଲ ଯିମା, ସେ ପିଲା ତୁମ ଲାଗି ଗୁଲଗୁଲା ହେଇଯିବା। ଏ ଦେଖ ମୋର ଆଡ଼େ ଶୁନ। ହଁ। ଆମ ନନୀ କଥା କେ ନାଇଁ ଧର। ଯାହା ହେଲା ହେଲା ନ, ସେ ପିଲା ଠାନେ ମୋର ବି ମନଟା ଅଛେ ବଲ ତ। ହଁ, ହଁ, ବଢ଼ିଆ ହେବା। ହଏ, ହଏ, ବଢ଼ିଆ ହେବା ରେ ଭାଇ ଖାଇ। ଯେ ଇଟା ଲାଗି ମୁଇଁ ଯାଇ ନାଇଁ ପାରେ, ତମେ ସେ ପିଲା କହିଦେବ, ପିଲା ନେଇ ଆସବେ ଯ। ଇ ଭାଇ କେ କାଲକେ ତେଲେନ ପାଲି ବିକି ଦେମେ ଆମେ। ଇତାର ପାଖେ ନାଇଁ ଯିବୁ ରେ, ଇତାର ପାଖେ ନାଇଁ ଯିବୁ। କାଲକେ ଆଇ ତେଲେନ ପାଲିରେ ବିକିମି ଆରେ ଆମେ। ସଜନୀ ଲୋ, ତାହେଲେ ତମେ ପିଲା ବାବୁ କହିଦେବ, କାଁ ବୋଲି ଜାଣିଛ? ବନ୍ଧୁ କେ ମୋର କହେବ ଯାଇ। କାଁ ବୋଲି କହେମି? ହେ କାହ୍ନୁ କେ ଗା କହେବ ଯାଇ। ଏ ଧନ, 12 ମାସରେ ସେ ଆସିବେ ନାହିଁ ମା। ଆଗୋ 12 ମାସରେ ସେ ଆସିବେ ନାହିଁ ଗା। ନା ଗୋ, 12 ମାସ ତ ବର୍ଷେ ହଉଛେ। ହଁ। ଇ 12 ମାସେ ନାଇଁ ହେଲେ କେନ୍ ମାସ ହେବେ? ସଜନୀ ଲୋ, ଏ 12 ମାସେ ମୁଇଁ 12ଟା ପୂଜା ବ୍ରତ କରସି। ହଁ। ଉପାସ ପାତି ରହି ଦେଖ, ମୋର ଠାଟୋ ଦେଖୁଛ। 12 ମାସେ ଗୁଟେ ଗୁଟେ କରସ ତ? ହଁ। ଏସେନି। ହେ ବନ୍ଧୁ କେ ମୋର କହେବ ଯାଇ। ଏ ଧନ 12 ମାସରେ ସେ ଆସିବେ ନାହିଁ ମା। କାହ୍ନୁ କେ ମୋ ବାବୁ କେ ରେ କହେବ ଯାଇ। ଏ ସୈନୀ, ଆଗୋ ଆଦେ ମାର୍ଗଶିର ଗୁରୁବାର ବ୍ରତ। ବେଲେ ଲକ୍ଷ୍ମୀ ପୂଜା କରସ। ହଁ। ଆର୍ ଦିନ ରାତି ମୋର ତ ସମୟ ନାହିଁ। ଓ, ହେଟା ତ ଦିନ ବେଲା କରସନ୍, ରାତ ବେଲା କିଏ କରସି ଗୋ? ଏ ପୌଷ ମାସେ ବଡ଼ ଧନୁ ଯାତ୍ରା ହୁଏ। ହଁ, ଆମର ଭାଇରାଲ ଧନୁ ଯାତ୍ରା ହେସି। ମାଘେ ସରସ୍ୱତୀ ମୁଇଁ ପୂଜା କରଇ। ଓ, ଆଗ ପଢ଼ା ଛୁଆ ମାନେ ସିନା ସରସ୍ୱତୀ ପୂଜା କରସନ୍। ଇ ତୁମେ ବୋଲେ ସବୁ କରସି ମୁଇଁ ଲୋ। ଆମେ ଆଗ ସବୁ ମାମୁଁ ଗୋ। ମାନସୁଁ। ଏ ଫାଲ୍ଗୁନ ମାସରେ ମହାଶିବରାତ୍ରି। ହଁ। ହେ ଫାଲ୍ଗୁନ ମାସରେ ମହାଶିବରାତ୍ରି। ଏ ଧନ ଉପାସ ଥାଇ ମୁଇଁ ଦୀପ ଜାଲଇ ମା। ବନ୍ଧୁ କେ ମୋ ହେ କାହ୍ନୁ କେ ଗା ରଜା କେ ମୋର୍ କହେବ ଯାଇ। ହଁ। ନନୀକେ ବିହା ହବ କା ବୋଲେ ନାଇଁ ବୁଝେ, ମୁଇଁ ନାଇଁ ଦେବି ବୋଲେ ନାଇଁ ବୁଝେ। ସଜନୀ ଲୋ, ଏଟା ମଗଶିର, ଫୁସ୍, ମାଘ, ଫଗୁନ ପଲେଇ ଗଲା। ହଁ। ଆଗ ଚୈତ୍ରରେ ରାମ ଜନ୍ମ ବ୍ରତ କରେ। ହଁ। ବୈଶାଖେ ଚନ୍ଦନ ଯାତ୍ରା ପଡ଼ଇ। କୀଚକ ବଧ ବୋଲ, କୀଚକ ବଧ। ଜ୍ୟେଷ୍ଠ ମାସେ ଶିବ ପାର୍ବତୀ ବିବାହ। ଆର୍ ସାବିତ୍ରୀ ବ୍ରତରେ ମୁଇଁ ଉପାସେ ଥାଇ। ଇ ବର୍ଷ ମୁଇଁ ସାବିତ୍ରୀ ବ୍ରତ କରିଥିଲି ଲୋ ସଜନୀ। ଯେତେବେଲେ ସାବିତ୍ରୀ ବ୍ରତ କରିଥିନି, ହଁ, ହଁ। ଆମର୍ ସେ ମନିଟା ତ ଏନ୍ଦି ଥିଲେ ଲୋ। ହେଥିର୍ ଲାଗି ତ ଏମାନେ ଶୁଖି ଯାଉଛନ୍। ମୋର୍ ଦଦା। ହେ, ବାଦାମ ଗୁଡ଼ୁ, କଚଲି ଗୁଡ଼ୁ। ହଁ। ଛି, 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 ଏ ବୁଢ଼ାକେ ମନ କରୁଛୁ ଆର୍ ପିଲାକେ ପଠଉଛୁ। ବୁଢ଼ା ବଡ଼। ବେଲ ବୁଲଲେ ତେର ରଗଡ଼ି, ରଗଡ଼ି, ରଗଡ଼ି ବଡ଼। ବୁଢ଼ା ବଡ଼, ଗଟିଆ ସକଲା ସବୁ ଭୋଗ କରଛେ ମୋର୍ ବୋଉକେ ଦେଖୁଛୁ ନା? ଶାଢ଼ୀ କପଟା ଦେଖ ଆର୍ ଆମରଟା ଦେ, ଆମରଟା ଦେ। ହେ ଆଷାଢ଼ ମାସରେ ଶ୍ରୀ ଗୁଣ୍ଡିଚା ଯାତ୍ରା। ଏ ଧନ ଶ୍ରାବଣେ ଝୁଲଣା ପଡ଼ଇ ଯାଇ ମା। ବନ୍ଧୁ କେ ମୋ କାହ୍ନୁ କେ ରେ କହେବ ଯାଇ। ଚୈତ, ବୈଶାଖ, ଜେଠ, ଅଷାଢ଼, ଶ୍ରାବଣ। ହଁ, ତାପରେ ଇଟା ଗଲା 4 ମାସ। ହଁ। ତାପରେ ଆସିଲା କାଁ ମାସ ଜାନିଛ? କାଁ ମାସ ଆସିଲା? ଏ ନୁନି ଲୋ, ଆଗ ଭାଦ୍ରବରେ କୃଷ୍ଣ ଜନ୍ମ ବ୍ରତ କରେ। ଜନ୍ମାଷ୍ଟମୀ ପୂଜା କରସୁଁ। ଜନ୍ମାଷ୍ଟମୀ କରସୁଁ। ଜନ୍ମାଷ୍ଟମୀ କରସୁଁ। ଆଗ ଅଶ୍ୱିନରେ ପୂଜେ ମୁଇଁ ମା ମହାମାଇ। ଆମେ କିଛି ପୂଜା ନି କରୁ ନା। ଆର୍ ଇତାର ପୂଜା ତ ନାଇଁ କହନ। ଇ ଲେଞ୍ଛିଡ଼ିର ପୂଜା ତ ନାଇଁ କହନ। ସଜନୀ ଲୋ। ଅଶ୍ୱିନ ମାସ ବୋଲେ ହେଲା ଦଶରା ମାସେ। ଭାଇଜିନ୍ତା ମୁଇଁ ପୂଜା କରସି ଗୋ ମାମୁଁ। ହଁ। ଅଉଛେ 29 ତାରିଖ ଷ୍ଟାର୍ଟ ଅଛେ। ଏ ମା, ଇ ଭାଇଜିନ୍ତା କରମି ବସି, ଆର୍ ଭାଇକେ ଗାଧି ଗଲା ବୁଡ଼ି ବୁଡ଼ି ପାଏନ୍ ପିସି। କିଏ? ଇଟା। ତୁଇ ଦେଖିଛୁ ରେ ବହୁ? ମା, ହେଦିନ ଗାଧୁଥିଲୁ ଯେ, ତମର ଗାଁର ବନ୍ଧେ ବୁଡ଼ି ଦେଲା। ମା, ହେଟା ଥରେ ତ ଲୋ। ହଁ। ଏ ସଜନୀ ଲୋ, ହେ କାର୍ତ୍ତିକ ମାସରେ ବଡ଼ ଉପାସରେ। ଆର୍ ବାଲି ଯାତ୍ରାରେ ମୋର୍ ତ ସମୟ ନାହିଁ। କହି ବିପିନ କହେବ ଗା ଧନ। କହି ବିପିନ କହେବ ରେ ଧନ। ମୁଇଁ ତ 12 ମାସ ଯାକର ବାରୁଣେ ଥାଇ ମା। ବନ୍ଧୁ କେ ମୋର୍ କାହ୍ନୁ କେ ରେ କହେବ ଯାଇ। ଯ, ଯ, ସେ ବାବୁ କହିଦେବେ, ତମର ମାଇ ଘରେ କହିଛନ୍। ସେମାନେ 12 ମାସରେ 12ଟା ପୂଜା ବ୍ରତ କରସନ୍। ଏ 12 ମାସ ଛାଡ଼ିକରି କେନ୍ ମାସ ଯଦି ଅଛେ ବୋଲେ ସେ ମାସେ ଯିବ ବଲବ ଯ। ଆଗୋ ମାମୁ, ମା ଶୁନି ଆଗୋ। କାଣା? ଇ ଯେନ୍ 12ଟା ମାସ ଅଛେ। ହଁ। କେହେନି ସବୁ ମାସ ତ ବ୍ରତ କଲେ। ପୂଜା କଲେ। ପୂଜା କଲେ। ବେଲେ 12 ମାସ ଛାଡ଼ିକି ଯଦି ଅଛେ ବେଲେ ଆଏବେ, ନାହେଲେ ନାଇଁ ବୋଲଛୁ। ଯ ସଜନୀ, ବାବୁ କହିଦେବ ଯ, କୁକୁରେ କଣ କଲାନ। 12 ମାସ। କାଁ କର୍ମା ତେନେ ଗୋ, ନି ବୋଇଲେ। ଯ, ଯ, ଯ। ଚାଲ ଯିମା। ଠିକ୍ ଅଛେ, ଚାଲ। ଆଗୋ ଦୂତିକା ବୋଇଲେ ଯାଉଛି ମୁଇଁ, ମୋର ବଳ ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ଶୁଣ ତ, ଆଜି କାଦୋ ହେଇଛେ ଲୋ, ଛାଣି ଦିଅ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟେକର, ଘିଚିବା ବୁଢ଼ା ହୁଡ଼ାର। ମାମୁ ଗୋ, ଭଣଜା। ସତ୍ କଥା ତ। ମୁଁ ବୋଇଲି ବସୁଦେବ ତନୁଜା, ଭାଇ କେହି କହି ରହିଲା ମୌନେ। ନିରାଶ ହୋଇଲି ତୁମକୁ କହିଲି ବାପ ଧନ ନୀଳମଣି ଗୋ। ଗେଲା ଯାଉଛି ମୋର ସଦନ ନୀଳମଣି ଗୋ। ତାହେଲେ ଦୂତୀ ଘରେ ତ ଗଲେ। ଆମେ କାଣା କର୍ମା? କାଁ କର୍ମା? ହଏ। ଆମେ ଆର୍ କାଁ କର୍ମା? ଘରକେ ପଲାମା। ସତେ। ହଁ। ବାବୁରେ, ହଁ। ଇଥିର୍ ଲାଗି କହେସନ୍। କାଣା? ଆରେ ନିଜର ବୁଦ୍ଧି ଠାକୁରେ। ହଁ, ବେଶ ଠିକ୍ କହୁଛୁ, ନିଜର ବୁଦ୍ଧି କୁକୁର, କୁକୁର ବୋଲଛେ, ଠାକୁର ହେ, ଠାକୁର। ହଁ। ଆର୍ ପରର ବୁଦ୍ଧି? କୁକୁର। ଯଦି ଆମେ ନିଜେ ଯାଇଥିତା, ଇଥେନ୍ ଫିରି ବସ୍ତାନ। ନିଜେ ଯିବା ଲାଗି କହୁଛୁ କା ମତେ ଏଇଟା? ହଁ। ନାଇଁ ରେ ବୁଆ, ଆର୍ ନାଇଁ ଯାଏନ। ତୁଇ ନାଇଁ ଯାଉନ। ଥରେ ଯାଇଥିଲି ଯେନ୍ତା କଥା କହଲେ। ଫିରି ଆଏଲା, ରାଧା ଫିରେଇ ଦେଲା। ଏ, ହଁ। ଆରେ କାଏଁ ବୁଦ୍ଧି କର୍ମି ଇଟା ଗୋ, ମତେ ଅଡୁଆ ହେଲା। ହେ ଯାଇଥିଲା ରାଧାର ପୁରକେ, ଦୂତୀ ଫିରି ଆଏଲା, ରାଧା ଫିରେଇ ଦେଲା। ହେ କାଏଁ ବୁଦ୍ଧି କରସି ଇଟା ଗୋ, ମତେ ଅଡୁଆ ହେଲା। ହେ ରାଧିକା ପୁରକୁ ମୁଁ ଯିବି, ତାର ମୋହିବି ମନ, ତାର ମୋହିବି ମନ। ହେ ରିସା ହେଲେ ରାଧା କହିବି ଅମୃତ ବଚନ। ହେମନ୍ତ ମନରେ ଭାବିଣ ପ୍ରଭୁ ରଙ୍ଗା ଅଧର, ହରି ରଙ୍ଗା ଅଧର। ରାଧିକା ମନ୍ଦିରେ ଯାଇ ଗୋ ଦେଖ ହେଲେ ହାଜର। ହେ ସଧୀରେ ଡାକନ୍ତି ମୋହନ, ତୁମେ ଉଠ ଗୋ ମାଇଁ, ତୁମେ ଉଠ ଗୋ ମାଇଁ। ଆରେ ଗୋପରୁ ଦେଖ ଆସିଛେ ମୁଇଁ ନନ୍ଦ କହ୍ନେଇ। ମାଇଁ, ଆଗୋ ମାଇଁ। ତୋର ମାଇଁ ଘରେ ନାଇଁ। କାହିଁ ଗଲେ? ପାଏନ୍ ଆନି। ବାବୁରେ, ଦୂତୀର ହାତେ ମୋର ମାଇଁ ଘରେ ଖବର ଦେଇଥିଲେ। ହଁ। ଯେ ମୋର ଭାଞ୍ଜା ହରକେ କହିଦେବ। ହଁ। ଯେ ଆମର ଘରକେ ଆସବେ। ହଏ, ହଏ। ଆର୍ କାଣା ବୋଲିଥିଲେ? କାଣା ଗୁଟେ ଦେଇଥିଲେ ପିଲା। ହଁ, ହଁ, ହଁ। ବି ତ ହରବରେ ପଲେଇ ଗଲେ, ନାଇଁ କହେଲେ। ସେ 12 ମାସ ପରେ ସବୁଦିନ ପୂଜା କରସନ୍। 12 ମାସ ତାମାନେ ମୋର ମାଇଁ ଘରେ ମନା କରିଛନ୍।